سلام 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 بحفشة دقيمة سلام كبلي فتو بزخونة أبزا نري أزلا أنا أرستي زيادة لومي زعبو خزار من زخالة خاني أبزناي ليبيا أقات إمولو ليبيا تراي بحران لنبرا بزح زلا بيتبقى له كلا له بزح له تي فهم عينة تساقم دو أي بلن مالتي ግን እንታይ እዩ ሕጂ ሰላማዊ ሰልፊ ይገበር ወዘተ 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 ይበሃል ኣሎ ማለት እዩ እዚዩ ኩሉ ግዜ ዓመት ዓመት ኣብ ዓመት ክልተ ግዜ ሰለስተ ግዜ ተነውሐ ዓመት ዓመት ሲ ዳርጋ ናይ ብዙሕ ዓመታት ኣውፂሩ ኣለኹም ዓይነት ኣብያት ማለት እዩ ዳርጋ ብፍላይ ካብ 2013 ዝያዳ ምስለኒ ካብኡ ነጀውሲ እቲ ናይ ሳህራ እቲ ናይ ባሕሪ ብዙሕ ሰብ ኣፅኒቱ ማለት እዩ ስለዚ ኣነ ንገዛእ ርእሰይ ኣብዚ ጉዳይ እዚ ዳርጋ ቅድሚ 3 ዓመት ከባቢ ካይተረፈ أمرير بزي سهران بحرن بزح تزاريبه مالتي نجزء رسنا بليبيا بسهرائنا متسينا أبتو بوهن متسخل الناس دحان نيرو بزح نجر مالتي ناي تححزا دحان نيرو ناي بحرون دحان نيرو ناي جنزب دحان نيرو كل دحان نير مالتي ካብ 2013 16 ከባቢ ክሳብ ሕጂ ግን ዳርጋ ባእዚ መፀ ይጠፊ ይፀነት ብዙሕ ነገር ኣጋጢሙላ ማለት እዩ ሕጂ ዝሓለፈ ዓመታት ደው ይበል ኣነ ንገዛእ ርእሰይ ተዛሪበ ብዛዕባ እዚ ጉዳይ እዚ መርከብ ኣዳሊና ገለ ክበሃል ከሎ ግደፉ ቶም መርከብ ኣዳሊና ትብሉ ዘለኹም ኢልና እውን ብዙሕ ተዛሪብና ብትሽዑ ግዜ እንታይ እዩ ግን እዛ ሳህራን ባሕርን ፈትዩ ሰብ ስደት ከም ዘይብሉ ርዱእ ነገር እዩ ኣብታ ሃገርና ዘሎ ምሕደራ እዩ ናብ ከምኡ ኣውዲቕና ከም ኤርትራውያን ንሱ ኮይኑ ግን እቲ ሃገርና ዘሎ ፀገም ዳርጋ ብዙሓት ሃገራት ኣሎ ተን ብዙሓት ሃገራት እውን ኣይስደዳን ማለት ኣይኮናን ይስደዳ እየን ግን ከማና የሎን ማለት እዩ ከማና የሎን ማለት እዩ በዚኣ ፀድፍላ ካይትፀድፍ ብኣይ ትኽተልካዮ ኤርትራዊ ናብ ኣይ ዝኸይድ በዚኣ ፀድፍላ ንዓባኣ ህንፀድፍ ተልካ እዩ ሰምዓካ ዘይክእል እምበር በዚኣ ፀድፍላ ካይንፀድፍ ብኣ ኣይንኽንተልካ ግን ኤርትራዊ ብኣ ንኽድ ዝብለካ ምክንያቱ ሓደ እቶም ቀረባ ስድራ ቤታት ድኹሜ ገለገለ ብኡ ስድራ ቤትኩም ተምፅኡ ዘለኹም ሰባት ብጣዕሚኹም ትሕዝኑ ርኢና ኢና እኮ ብኡ ዘምፃኹሞም ሓደጋ ምስ ኣጋጠመ ሓንቲ ሰዓት ስድራ ቤትካ ይተረዱ ኣብ ፌስቡክ ዲ ኣብ ገለ ዩቱብ ዲ ቲክቶክ ዲ ወፂኹም ከዓነ ናይ ፀሊም ምልክት ናይ ሓዘን ምልክት ከዓ ፖስት ጌርኩም ሸር ትብሉ ብዙሕ ነገር ንርኢ ማለት እዩ እዚ ኣብዚ ሕጂ ግዜ ብሳህራን ብባሕርን ንስኻ ደፎሞ ትፈልጥዎ ሰብ ካብ ፋሚሊኻ ገለ ኮይኑሲ ወላ ከም ኤርትራዊ ማለት ከም ኤርትራዊ ብኡ ምምፅኡ እንድሕሪ ደገፍቲ ተስምዖ ተርእዮ ኮንካ
بقى قتالين الصحاح قدامي نجار مالت كلمة سهران بحرن ويتم أو سبح زم نزخل نجار زكايدو سبت كلمة الصحاح خات صلاين إيدي أيام برلان بعد حرمتيها أيك أربع كان يفلت أكان كتول لك كسب حجي إذا سهران بحرن بهما إدو كبل نحلكا قد النتي حدا من قد كخونا له بقى عشحات كتدحن حرانكا ميتي كتقبصم تقلال لك زي هجي سبع جو خمس سمع خلو بزح وانت اي كسمع خيلي وانت اي كزارب خيلي ومدوا بالكادو ادحين كام دو بوتم بو يمصو عمت سلاماو سلف توص بحرياتو يطلقو يطفو ادحين كام بزد حنكا بسلاماو سلف زد حنكا سبالو يلن كاموت ناموت انت يتلوط زلوو ኤርትራውያንሲ ካብ ሞት ናብ ሞሲ እንታይ ትለውጥ ዘለዎ ሞት ሳብ ሃገርና ዘይንመውት መጀመርታ ስደት ክንወፅእ ከለና ሲ ሓደ ስደታት ዳሓን ነይሩ ናይ መንገዲ ማለት እዩ ካልኣይ ነገር ወላ ኣብቲ ሽዑ ግዜ ዝጠፍእ ነበረ ሰብ ከምዚ ሕጂ ኣጣሃፋ ናይቲ ሰብ ኣይፍለጥን ነይሩ ሽዑ ሳፍልጦ ከማን ይሓፅሮ ነይሩ ተቀደምቲ መጀመርታት ማለት እዩ እዚ ኩሉ ሰብ نطفئ النار أخذ كل النار أخذ بسهران ببحر حرمتي حاجن بقى بعلها هاتو موت زلخا كاي سمع كاي فلت ازمص كم تناي قدم هاي تحزن تاي مسمعيو دو قبلو ايو سبي صنت كم زلو نحر كل ነገር ናፈለጥካ ዕድለይ ኢልካ ትነብር ናብቲ ሞት ንሕር ትመጻሊኻ ንምንታይ ዕድለይ ኢልካ ኣብታ ሃገርካ ንፍትሕን ለውጥን ዘይተቃለስ ስይት መራጽሎ መኽመጽ ዘለዎ موتو أب عدي أب هاجري يمت زي تبل موت أب سهرة أب بحري يمت الكات متسسي ويتمتسسي موت بموتو أب هاجري يمت كتب نيركا لوم هم يزولو بك هم يخون زلوه موتو أب هاجري نفتحن لوطن كقالة سالني بك أنسينا هن بزلنا إيرتراويان هو زيان نار إيه لومي سهران بحرن زطفئ زل السب النار اندحر مصيو بقى كمتا زمصحاب على الخوص اي اطرحها تبلو زلكا موت النار ايد مزلو كطفئ مخان النافلت ايد مزلو كاب بحرن بسهران كتطفئ الكا تمصولومي سب اتا ناي بحر ناي سهرات تحجزو ابتا هاجركا هونكا كدحن دهات موت ابا تصبه تن بحر نسهر زبكا بقى نقلبكا ابعت دي اب تحت قرب دي نداوعلكا نتجزي رايو نحرت سب نحرت سيخا اب حجركا كاب كلخا نا تسددكا تنبر اب حجركا نتي نحرنتكا واغا خفيلكا حديو مفصام وي كوما عينت تبغسو إرتوان نسوس لزي كم حدا فتح سلزي نريء زلنا فتح سدات راح نريء لنا والدي سدات زخلو بسهران بحرن زطفئ نفتحن لوطنا هاجرنا تخفيل نير واغان تزخون كندربعي مطفئن إرتراوي كندربعي طفئن اي مطفئن حجي خاني بسهران بحرين يمص ابتا سهران بحرن حدا نغم سغاطمو سلاماو سلف دو حددو نابلكا ويتبل نسم ويطفو ويقليهم حدا ميتاويت بقال عدل ناي موصا درخبو ካልኦት ካመጹ እውልና ሃብሉ ኻንሰ ስለዚ ካብ ከምዚ ዓይነት ባዕልኻ ትፈልጥ ክትብሎ ትክላለካ ባዕልኻ ትፈልጥ ባዕልኻ ትፈልጢ كل جينا تسهرن بحرن كي مسخلو ዛ ጉዳይ ካይ ተቀርባት ብሎለካ ካይ ተቀርብ ነብዚ አገጽካ ክትብሎለካ ንሰብ ባን ሕርመጽኻ ናትካ ጉዳይ ክትብሎለካ ሓውሃውን ሓፍታሃውን
ካብቶም ሓሙሽተ ኣሕዋትካ ከተድሕኖም ድሕሪ ኮንካ ነቲ ሓደ በኣ ዝመፀ በዓል ዲኻ ትፈልጥ ክትብሎ ኣለካ ነቶም 4 ኣሕዋትካ ብድሕሪ ዘሎ ከተድሕኖም ድሕሪ ኮንካ ንዕኦም ኣብታ ዘለዋ ቦታ ከመይ ኢሎም ነታ ሕማቕ ግዜ ሓልፍዋ ናይ መግቦም ትኽእሎም ናይ ክዳኖም ትኽእሎም ዓኦም እንተለካ ኣብታ ዘለዋ ናይ ባሕርን ናይ ገለን ኢልካ መጥፊኢ ካብ ትጥፍኣሎም ካብ ተውፃሎም ኣብታ ዘለዋ ቦታ ተንዓኦምኻ ኣብኣ ትሕግዞም ክትክእል ኣለካ ወላ ከሰርሑ ዕድል ስኢኖም ኣብ በዓል ተኾፍ ኢሎም ቀለቦም ይብልዕዎን ኣብ ትሕቲ ገረብ ኮይኖም ተሓቢኦም ቀለቦም ይብልዕዎን ካብ ባሕርን ሰሃራን ትጠፍእ ዕድልካ ትርኢ ኣብ ዓድኻ ሆንካ ኣብቲ በረኻታት ሃገርካ ኣብቲ በረኻታት ዓድኻ ሆንካ የምክን ፅባሕ ብርሃን እንደኾነ የምክን ፅባሕ ሰላም እንተኾነ ስጥራሕ ሓደ ትፍታሕ ማለት እዩ ምፃእ ኢልካ ተምፅኦ ኣብ ባሕሪ ጠፍእ ኣብ ሰሃራ ጠፍእ ሽዑ ፀሊም ክዳን ፀሊም ገለ ተጎሊቢብካ ኣብ ፌስቡካት ኣብ ዩቱባት ኣብ ቲክቶካት ወፂኻ ጥንን ትብል ተማለት እዚ ከም ህዝቢ እዚ ደው ክብል ኣለዎ ባዕልኻ ትፈልጥ ብሎ ኣለካ ባዕልኻ ትፈልጥ በሎ 5 ኣሕዋትካ ሒዝካ ዘለኻ ሰብ ነቶም 4 ኣሕዋትካ ተድሕን ድሕሪ ኮንካ ነቲ ንዓኻ ካይነገረ ብኣመፂኡ ወይ ምስኻ ከይተራድአ ኣብኣ ምስ መፃኹ እዩ ዝሕግዘኒ ኢሉ ዝመፅእ ባዕልኻ ትፈልጥ ካይመፅእ ከለዉ ክትነግሮ ትክእል ኣለካ ነቶም ካልእ ኣሕዋትካ ተድሕን ድሕሪ ኮንካ ሽዑ እሱ ዋጋ ክኸፍል እዩ ድሕሪ ከሎ ጌና ምስማዕ ዓቢልካ ናብታ ባሕርን ሰሃርናን መፂ ኢሎሚ ከላስ ወይ ብገለ ተጣዋዊ ክወፃኢ ከምዕድሉ ወይ ክጠፊ ነቶም ካልእ ኣሕዋትካ ተድሕን ሕጂ ከምዚ ዓይነት ዘረባ ክሰምዑ ከለኹም እጅ ሰባት ብዙሕ ትዛረቡ ትኽእሉኹም ኩሉ ነገር ተፈቲኑ ሰላማዊ ሰልፊ ተፈቲኑ ሓደ ተፈቲኑ ዝደሓነ ሰብ ግን የለን እጠፍ እዩ ዘሎ ስለዚ ተሓንቲ ትፍታሕ ዘላ ባዕልኻ ትፈልጥ ከሎ ጌና ኣብታ ገዝኡ ከለኹ ትነግሮ ትክእል ኣለካ ዝዓቑመይ ካባኻ ዘትርፈን የብለይን ካብ ኣሕዋትካ ድኻ ካብ ስድራ ቤትካ ድኻ ተን ዝዓቑምኻ በቃ ተን ንስድራኻ ክትገብረን ዝግባኣካ ኣብታ ዘለኹማ ወላ ኮፍ ኢልኩም በዓሉ በቃ ወላ ሻምባንን ብልዕወን ፅባሕ እንተሓለፈልና ህይወት ነድሕን ቀዳምነት ናብ ሰሃራን ባሕርን ኣይትእተው ተን ዝዓቑመይ እንተ ትካላ ደንኩ ትበጎስለን እንተ ንመጉኹም ነንካ ኣኽላኹም ህይወትኩም ቀዳምነት ናብ ሰሃራን ባሕርን ህይወትኩም ከይትጥፍኡ ናብ ሰሃራን ባሕርን ተንከስ ዘኢልኩም ግን ኣይፈልጠኩም እያ ትብሎም ክትክእል ኣለካ ኣሕዋትካ ትደልዮም ድሕሪ ኮንካ ኣሕዋትካ ፅባሕ ንግሆ ብህይወት ክድሕኑ እንድሕር ትደልዮም ኮንካ ክትነግሮም ክትክእል ኣለካ ነዚኣ ፀማም እዝኒ ሂቡ ወይ ነዚኣ ባዕልኻ ትፈልጥ ኢሉ ዘረባኻ ነፂጉ ናብታ ሰሃራን ባሕርን ዝመፀ ከዓኒ ባዕልኻ ትፈልጥ ክትብሎ ኣለካ ምክንያቱ ንዕኡ ዕድለ ኢልካ ንባሕሪ ተእትዎ እቶም ካልኦትካ ዕድልና ኢሎም ክመፁ ኸያን ኣሕዋትካ ብባሕሪ ተጥፍኦም ኣለኻ ማለት እዩ ስለዚ ነቲ ዘረባኻ ነፂጉ ንሰሃራን ባሕርን ዝመፀ ባዕለ ዲኻ ትፈልጥ ተኢልካዮ ነቶም 4 ኣሕዋትካ ብድሕሪ ዘሎ ከተድሕኖም ኢኻ ዝተሓውና እኮ ባዕልኻ ትፈልጥ ዝበሎ ከላስ ኣብዚኣ ሕግዘና ኣሎ ኣብዚኣ ደው ንበል ድሕሪ ኣሕዋትካ ትድሕና ኣለኻ ማለት እዩ ስለዚ ነዚኣ እንድሕሪ ክኒ ወፃእ ዘይክኢልና በቃ ዘድሕን ሰብ የለን ክጠፊ እዩ ብሰሃራ ዝመፅእ ብባሕሪ ዝመፅእ ኩሉ ክጠፊ እዩ ስደት እውን ከምዚ ትርእይዎ ኣለኹም ኣሜሪካ ዘለኻ ድኻ ኤውሮጳ ዘለኻ ድኻ ሓደን ዘለኻ ስደት ትርእዮኻ ዘለኻ ንስኻ እውን ፅባሕ ንግሆ ኪድና ዓድኻ ትበሃል በቃ ከምኡ እዩ ትበሃል ትኽእል ይከኣል እዩ ክበሃል ስለዚ ከም ኤርትራውያን ነቲ ኣብ ውሽጢ ሃገር ዘሎ ዝዓቑመናት ሓገዝና ኣብኣ ንግበራ እዚ ኣነ ቅድሚ 4 ዓመት እውን ተዛሪበለ ስደት ደውበል ኣብ ውሽጢ ሃገር ናይ ሻሃኦም ድዩ ናይ ገለኦም ዲ
أبقى اندحري تخرخيرنا أبقى خوينون كعني نتا فتحن لوطن مسرتاويت فتح كل سب نبقى خطمة تخلي حججن نفس الدت راح خوينو سب سارة متصطف بحر زخلو السودان كنات كله السودان بزي كل كناتات سجيرهم نليبيا متصلو كبعال إثيوبيا ስለዚ ከሎ ጌና ተሪርካ ንስኻ ኣብ ኢትዮጵያ ካድዩ ኣብ ኤርትራ ከለዉ ድዮም ተሪርካ ክትዛረቦም ንሕዘይ ክኢልካ በቃ እጠፉ ገሊኦም ካብ ኢትዮጵያ ውፁ ምሰሉ ኣብ በዓል ሱዳናት እጠፉ ኣለዉ ካብ ሱዳን ዘምለጡ ክሳብ ሊብያ ጠፉ ኣለዉ ክሳብ ሊብያ ዘምለጡ ኣብታ ባሕሪ ጠፉ ኣለዉ ስለዚ ከም ህዝቢ በቃ ባሕሪ መምስ ቀረበ ኣብ ሳራ መምስ ተተሓዘ ክመውት ምስ ደለ ኣውያስ ሰላማዊ ሰልፊ እዚ ፍታሕ ኣይኮነን ከም ኤርትራውያን ባሕርን ሰሃራን ዝመፀኻ ሰብ ኣኺልካ ኢኻ ክትብሎ ኣለካ ሎሚ ሰላማዊ ሰልፊ ንወፃልካ ፅባሕ ኣይንወፃልካ ደው ኣብሎ ክትብሎ ኣለካ ናይ ዝኾነ ሰብ መልሲ ክትከውን ዘለዋ ሰሃራን ባሕርን ዝመፀ ኣኺልዎ እዩ ዝኾነ ነገር ገንዘብ ክንሕገዘ ይንኽእል ሰላማዊ ሰልፊ ክንወፀሉ ኣይንኽእል ከም ህዝቢ ከምዚ ኣልካ ደው ምስ ኣበልካ እቶም ኣብታ ጉዕዞ ዘሎ ግዳይ ክኾኑ ይኽእል እዮም እቶም ካልእ ግን ብድሕሪ ክቕፅሉ ይክእሉን እዮም ክመፁ ይክእሉን እዮም ክመፁ ኣይክእሉን እዮም በቃ ምክንያቱ ኩሉ ተፈቲኑ ተባሕሪ ደው ኢላ ኣይበለትን ተሳራ ደው ኢላ ኣይበለትን ይመፅእ ኣለ ሰብ ጠፍእ ደው ኣብሉ ኢልካዮም ይመፁ ሰላማዊ ሰልፊ ትወፅኣሎም ሓደ ትገብር ካልኦት ካ መፁ ስለዚ እንታይ ካ ትገብሮ ዘለካ ሕጂ ባዕልኻ ትፈልጥ ናብ ኣገፅካ ዝመፅኻ ባዕልኻ ትፈልጥ ከም ህዝቢ ነዚኣ ከይሓዝናያ ብዙሕ ትሞት ደው ክብል ኣይክእልኒ ስለዚ እቲ ተኣሽሙ ናይ ኤርትራውያን ብፍላይ ሕሉፍ ኮይኑ ስለ ዘሎ እናቶ በዓል ሕጂ ዞም ኢትዮጵያውያን ክትሪኦም ከለኻ ዳርጋ ብኡ ዝመፅእ ብዙሕ የለን ግዳይ ስደት ኮይኑ ዘሎ ሕጂ ኤርትራውን ትግራዋይን ብፍሉይ ማለት እዩ ገለ ኣቲና ዘሎ ህዝቢ ኢና ስለዚ እዚ ካልማል ኩሉ ገዲፍካ ስደት ደው ኣብል በቃ ሞቱ ኣብ ሃገርካ ምትበቃ ከማንተልካ ኣብታ ሃገሩ ግን መንእሰይ ኣብታ ሃገሩ ደው ክብል ንሕርፈት ኢኑ መሰረታዊ ፍታሕ እውን ከምፅእ ተኽእሎ ኣለዎ ስለዚ ኣነ እዚ ተወዲእና ዘረባ እዚ ኣነ ብዛዕባ እዚ ባሕሪ ሰሃራ ዝበሃል ገዛ ርሲ ኣነ ብባሕርን ሰሃራን ዝመፃኹ ብዙሕ ሽግር ዝረኣኹ ሰብ እየ ብዙሕ ዝሓለፍኩ ሰብ እየ ሕጂ ይኾንኩን ሕጂ ዝኩሉ ብድሕረናይ ዝኩሉ ሞ ዝያዳ ህልቂት ኮይኑ ዘሎ እቲ ድሓን ከሎ ኸማንሲ በዚኣስ ዓሌተይ ክመፅእ ከምዘይብሉ ኢለ ዝመሓል ኩሉ ህይወት እቲ ኩሉ ነገር ማለት እዩ ኣብ ሳራ ብዙሕ ነገር የጋጥመካ ሊብያዋን ብዙሕ ነገር የጋጥመካ ባሕሪ ብዙሕ ነገር የጋጥመካ ኣብቲ ድሓን ከሎ ግዜ ኸማንሲ እዚ ጉዳይ እዚ ኣነ ካብ ነዊሕ ተዛሪበሉ እየ ስለዚ ሕጂ እቲ ቀንዲ ነገር ትብል ከለካ ሕጂ ናይቲ ዝመፅእ ዘሎ ሰብ ኣይኮነን እቲ ብስደት ኮይኑ ሓወሓፍቱ ዘምፅእ ዘሎ ወይ ድማ ከም ህዝቢ ክንዲ ባዕልኹም ትፈልጡ ክንደይ ግዜ ኣይትምፁን ብለኩም ኣለና ሎሚ ሰላማዊ ሰልፊ ንወፃልኩም ሎሚ ዝኾነ ነገር ኣይንገብርና ኢሉ ከም ህዝቢ ኣብዚ ሓደ ንፁር ውሳነ ከይሓዘ ወይ እውን ስለዘይሓዘ በቃ ሰላማዊ ሰልፊ ይወፅእ ህዝቢ በቃ
ገሊኦም ሞቱ ገሊኦም ብገለ ፍታሕ ይረኽቡ ሽዑ ካልኦት ካመፁ እዚኣ ሕጅታ መፍትሒታ ሎሚ ሰላማዊ ሰልፊ ንወፃልኩም ሎሚ ንሕግዘኩም ከምዚኣ እንተኢልካ يمكن تماعزلو قدك خونو خوليم ካልኦትኩም ብድሕሪ መፁ ኣይክእሉን እዮም ከምኡ ኢለ ዝሓስብ ተሓደ ፍታሕ ንስ ኢለ ዝኣነ ዝሪኦ ካብ ነዊሕ ምክንያቱ ሰላማዊ ሰልፊ ተገይሩ ሰብኣዊ መሰላት ብዙሕ ነገር ተፈቲኑ ደዋ ይበለን ተፋለጥ ሰብ ማለት እዩ ስለዚ ከም ተቐዲመ ዝበልኩዋ ነቶም 5 ኣሕዋትካ እንድሕር ዘለውካ ኮይኖም ነቶም 4 ኣሕዋትካ እንድሕር ከተድሕኖም እንድሕር ደሊኻ ነቲ ካብ ምሳኻ ምርራእ ወፂእ በኣ ዝመፅእ ሓደ ግዳይ ክኾን እንድሕሪ ካብ መፅኻስ ዝብል ንድሕሪ ኳንካ ግን ዋላ ንሱ ይጥፋእ ዋላ ባሕሪ ይጥፋእ ዋላ ብሳህራ ይጥፋእ እቶም ካልእ ካብ ዕድልና ንርኢ እዮም ዝመፁኻ ስለዚ ንሪኣ ኮይና ዘለና ኣብዚ ሰብ ክንደይ ንሪኣ ኢና ዘለና ንባዕላ ክንደይ ለቕሓትን ገለን ብዙሕ ነገር ስጥራሕ ዘይኮነ ጫቒልካ ዝኣከብካዮ ገንዘብ ድዩ ተለቓቂሕካ ባሕርን ሳህራን ዘስገርካዮ ኣብ ሓደ ነገር ተዝበፅሕ ከማንኮ ዳሕኒ ዝኩሉ ትዋና ነገር ግን ግደፍ እንዳበልካዮ ግደፍ ብኣኻ ይትመፅእ ተናይ ባሕርኻ ናይ ሳህራኻ ኣብታ ዘለኻ እያ ኣየጥሜካኒ ኣየፅግበካኒ ዋላ ከፅግበካ እንተዘይከኣልኩ ከጥሜካ ግን ኣይክእልኒ ኢልካ እንድሕሪ ኣብቲ ሃገር ብዝከኣል ብሞራልን ብዝከኣል ከዓ ገለ ሓጋዛተን ጌርካ ነቲ ህዝቢ ኣብ ውሽጢ ሃገር ደው ዝብለሉ መንገዲ ኣብኡ ዝያዳ ካብ ኣውፅእ ዝበለ ግን ባዕልካ ትፈልጥ ኣብ ትበል ሓሳብ እንድሕሪ እዋ ከቢድ እዩ ባዕልካ ትፈልጥ ክትብሎ ከቢድ እዩ ግን ብድሕሩ ዝቕፅልካ ክሳይ ክትገብር ዘለካ ወይ ባዕልካ ክትፈልጥ ክትብላ ኣለካ ከቢድ ከለጌና ግን እዚ ከለጌና ደጋጊምካ ምስ ስድራ ቤትካ ክሰርሓሉ ትክእል ኣለካ ደጋጊምካ ክሰርሓሉ ትክእል ኣለካ ስለዚ እንድሕሪ ከምዚ ዓይነት ሰብ ናይ ምርጫ እዩ ሰብ ዕድለይ ክርኤ ሓወይ ሓፍተይ ብኡ ከምፅየ ዝበለ ናይ ምርጫ እዩ ዘረባኻ ይሰምዕኒ ወይ ኣይሰምዓክን ኢላ ብኡ ዝመፀት ወይ ብኡ ዝመፀ ናይ ምርጫ እዩ ሰምዓካ እንድሕር ዘይክኢሉ ወይ ክሰምዓካ እንድሕር ዘይክኢላ ወላ ሓንቲ ትገብሮ ነገር የለን ምክንያቱ ሕጂ እቲ ናይ ጃልባ ምኽፋል ንሱ ሰይኮነ ትፀገም ናይ ህይወት እዩ ተሓደጋ ናይ ህይወት ኣብ በዓል ከሰላ ከይተረፈኩ 50,000 30,000 ገንዘብ ተኸፊሎም ኣብ በዓል ከሰላ ኣብታ ዶብ ኤርትራ 30,000-40,000 ገንዘብ ምስ ተቐበሉ ዝቐተሎም ሰባት ኣለዉ 30,000-40,000 ሎሚ ዝኾነ ኤርትራ ክሕዞ ክእል ካብ ክንደይ ስድራ ቤታት ካብ ክንደይ ዓርከይ ዓርክኻ ዝተኣከበ ገንዘብ እዩ በቲ ሓደ ውላዶም የድሓኑ በቲ ሓደ ሓነ ዓመታት ለቓሕን ዕዳን ዕድንዳእን ይስከሙ ቆልዑት ዝገደፈ እንድሕር ኮይኑ ኸማ ነቶም ቆልዑት ንሱ ዝገደፎም ደቁ ንመግቦም ከይተረፈ ብዙሕ ነገር የጋጥም ማለት እዩ ብዙሕ ሽግር የጋጥም ማለት እዩ ስለዚ እዚ ከምዚ ኢልካ ዝዛረብ ከለኻ ብሙስሊምነት ኣይንኺዶ በቃ ስኻ ውስን ኣቢልካ
تنزعقمي أبتزل لخيا حجر كان عاطة خنك حق زكاة كي توصل ناي محدرة ناي تمنجسي شجر سلو زلو إنا وصينا سدت كاري إنا يو كل نجر إنا يو إحنا هنوصل خلنا دحاني نيرو جن شعوخا تزنبرة شجر ون عفلوت أصل زي نبرنا نوصل نيرنا طول لك هترد ولا كانت سب بزيادة حججن تشجر نتاع قاعد مول سب كله يسمع اتي صقمن حدغان بزياده لومي تناي بحرن ناي سهران بزياده كل شجر كفي زلو ابز حج غزي ايو تغزيان غزار سو ببيني حدث ناي ابت مجمرتا حبريتا ينبرن كم كلاي كم تناي مجمريا سدت سبك وصم جمره كم يكونن حج زلوتي حدقاتات لومي بقى زارقا زدحن يلن لازم بالكاتور دول كانتي قال قرب افلطو حصيرو على زبحال سبتلي لو مكولي ولا بإرترا عبيهاتنا هيترف ان ز كل ነገር ዝፈልጦ ግን ትገልጸሉ ነዚኣ በዓልኻ ተፈለጥ ኢሉ ንሕሪ በዓልኻ ተፈልጢ ንሕሊ ዝመፀ ሰብ ግን ከለ ገና ክትነግሮ ትክእል ኣለካ ኣብታ ገዝኡ ከሎ እንድሕሪ በዓልኻ ተፈልጥ ኢሉ ዝመፀ ሰብ ግን ሰሃሃ በዓልኻ ተፈልጥ ክትብሎ ትክእል ኣለካ ነቶም ድሕሪ ዘሎ ሕዋትካ ተድሕን ድሕሮንካ እዚኣ እንድሕሪ كم هزبي ترري لنا نزيا وخباديا فلاني اتراويان خدنا كن وصحن كلالنا كن بقى كنت وصحت كلالك نفس وكف سب كل جينا مسترابيتك باز مص بسهرام بحر مص اخيلو نابا غصك هاي تدول تلو لك نابا غصك كاي تدول زيالك كل جينا مصدرها تودت كلالك نفس وكف اتراو خمجي له خد خلالو زعاو مخا خاني ابتا زلو هاجر زعاو مخا تحجز كلالك دحنا من تلك زحش سرح سريحهم كنوبرو زخولو بايتا تفطر مالتي ناي مغبط راح نحرخوين تعاومتاتك ناي مغبط تحجزهم كطومي خمزي بلهم بزكال مالتي لذي بخمزن نحرخون كودو كيلنا نتهزبي اب تحغورو دون دو كوبل نحرخو إلو و نجزار صوت تهزبو ناب تحغورو دو انتيلو طبيعي تناي حغورو زغط الحطون كله استاكوون خل مالتي وانا نجرجن موتو ابعد خنا بهاجر كان ما تكاب حج ندح سهران بحنا زمصسب اهلك هتقول لك علامات سلچومين بيرتراوان بفلاي سلچومين اين سلام اوصل في بفلاي بزغ حلف خلت عامتات جلسي سلام اوصل في ناي ليبيا ناي جليل كاس ايناي واغا ذهبنا الله يلن ቅጭጭ አይብሎም ከማን ነው ቅጭጭ አይብሎም በቃ ሰልችወሚ ለዚህ ኤርትራውያን ከም ዝንገብር ኣለና ይብል ልዕሊ ኩሉ ኻኒ ብውልቂ ብስድራ ቤት ሓላፍነት ክወስድ ክእል ኣለዎ ሰብ ኮለጌና نسدراخا كل جنا بتعدون كله كل نجر بخمسة هتعلون في كل علىك الله كوبز حساب ولا حنت عاقم زي بلو أبسدت عاقم هم زلوا وخينو الزارب سب بزحلو كندا كوم يلم أجمع يلن نابل أحواتهم بزح نجر أبسدرا بيه تنقابة نعبل زي أنا مقبل اللي نام سولون كان
ቆልሕ ዘይብሉ ሰባት ኣለዉ ስለዚ ስደት ወላ እውን ነዚ ሳህራን ባሕርን ወፂኻሲ እታ ስደት ከመይ ከም ዘላስ ኩሉ ሰብ ይርኢ ኣሎ ተናብራ ዝኩሉ መንእሰይ ኤርትራ ኣብ ቲክቶክ እንዲ ዝውዕል ዘሎ ሕጂ ምክንያቱ እታ ሓቂ ክዛረብ ክኽእል ኣለዎ ሰብ እቲ ስደት እውን እቶም እዘን ሃገራት እውን ንሪአን ኣለና እኮ ክሳብ ንሩዋንዳ ክንመልሰኩም ኢና ሓደ ሓደ እውን ይፈታትና ብዙሕ ነን ዝፈታትና ዓል ኣሜሪካ ዝተቐያየረ ትራምፕ ምስ መፅእ ሕጂ እንታይ ብዙሕ ነገራት ይረአ ኣሎ ማለት እዩ ስለዚ ኣነ ወረቐት ኣለኒ ኣነ ሲቲዝን ኣቢለ እዚ ከላም ፈራቕ ኣይሰርሕኒን ወላ ሓንቲ ሕጎም ባዕሎም ፅሒፎሞ ባዕሎም ቀዲዶም ወረቐቶም ምጉሕፉ ፀገም ኣብዚ ወላ ሓንቲ ስለዚ እቲ ዋና ፍታሕ ኤርትራውያን ተጋሩን ተፀሚምካ ኣብ ሃገርካ ክልተ ነገራት ወይ ኣብ ሃገርካ ኮንካ ነታ ፍትሕን ለውጥን እንዳስራሕካ ከምኣ ክሰርሕ እንተዘይክኢልካ ኣብ ትሕቲ ገረብ ድዩ ኣብ ትሕቲ በዓትታት ድዩ እናውዓልካ በቃ ዝሓሸ እዋን መፅኹን መፂኻ ውዒሉ ሓጢሩ ዝኽፈለ ክፊሉ ዝሓለፈ ሓሊፉ ዝፀልመተ ፀልሚቱ ብዙሕ ሓዘናት ሓሊፉ ራህዋ ክመፅእ ውዒሉ ሓዲሩ ስለዚ ኣፈሊጥና ውሳኑኡ ሰብ ናይ ገዛ ርእሱ ከልዕል ክኽእል ኣለዎ እምበር ዝስእልካ ይመፅእ ጃልባ ጠልቁ ኣሲሮም ኣብ ገለ ኣኪቦም ቁጥቁጥዎም ሽዑ ተእዊ ሓደ 2 ሰሙን ከዓነ ዕርፍ ኣቢልካ ትፀንሕ ድሓርካ ገለ ከምኡ ከዓነ ወላ ሓንቲ እንታይ ሞዚ እንታይ እዚ ብከምዚ ዘድሓንካ ሰብ ከለ ድዩ የለን ስለዚ ከሎ ጌና ሰላማዊ ሰልፊ ኣይወፃልካ ኣይሕግዘካ በሎ ብውልቀ ብስድራ ቤት ኮም ኢልካ ትዛረብ ትክእል ኣለካ ከምኡ ሃግበርካ ሳራን ባሕርን ዶ ክብል ኣይክእልኒ ከምኡ ሃግበርካ ህልቄትን ሞትን ከዓ ዶ ክብል ኣይክእልኒ ስለዚ ነዚ ኣፈሊጥካ እተዋ ዝኾነ ሰብ ፀገም የለን ንዓ እንዳብልኩም ተምፅዎም 3,000 ሒዝኩም ንዓበኣ ምፃእ ትብልዎም 10,000 ምስ ተባሃልኩም ከዓ ክንደይ ከዓ ሩድኖ ከዓ መፅእ ቀፊኦም ምስ ተባሃለ ከዓኒ ፀሊም ነፀላ ተኸዲንካ ከዓኒ በቃ ፕሮፋይልካ ተፀልም በቃ ናይ ሓዘን ናይ ኣብያት ናይ ንብዓትን ሸር ትብል ንግደፎ ከምዚ ዓይነት ስራሕ ንግደፎ ዋ ከም ህዝቢ ክንድሕንድሕር ኮይና ናብኡ ገፅካ ካይትመፅእ እዚ ከም ህዝቢ ክትልዕል ኣለካ ተሃገር ገሃንብ ኮይና ኣላ ሲኮነ እንትሕቶ ኣብ ሃገርካ ደውበል ትብል ከለካ ንሰብ ሕጂ ኣብቲ ሃገር ሰላም ስለ ዘሎ ኣብቲ ሃገር ህዝቢ ክነብረሉ ይኽእል ወይ ዝኽእል ባይታ ኣሎ ኢልና ኣይኮናን ግን ሞት ብድሕሪኡ ዝኸፍአ ሞት ሰብ ሂወቱ ይጠፍእ ክሳብ ዝጠፍእ ከዓኒ ናይ ብዙሕ ዓመታት ንስድራ ቤታት እውን ዕዳገ ዲፍላ ይኸይድ ምክንያቱ ሓደ ሓውኻ 10,000 20,000 ክበሃል ከሎ ካብ ክንደይ ፈተውቱ ተለቂሒ ነዚ ጉዳይ እዚ ወይ ሓጉዝን ርድኡን እናበለ እዩ ዝገብሮ ዘሎ ስለዚ እቲ ንስድራ ቤት ክረድኦ ዝግብኦ በቃ ብድሕሪ ዝቕፅል ግዚኡ ኣብ ዕዳ ምኽፋል ይሕልፎ ማለት እዩ እዚ ናብራ ኩሉ ኤርትራዊ ኮይኑ ዘሎ እዩ ብውሽጢ ካልእ ትሓልፍ ወፂኻ ከዓኒ ካልእ ሙስሊምነት ትዛረብ ግደፉና ቴሌፎን ደደው ኢላ ሓወይ በዚ መፂኒ ኣለቅሓነ ብለን ትብልኮ ኩልና ኢና ኮ ንፋለጥ ኩልና ኢና ንፋለጥ ህይወት ሓውኻ ተጥፍእ
أطرائك سدرابيت كترد زقبأك شاغنا بالكعدة مخفل بتحدى حوهات فيها حفتهات فيها بتحدى هاني بعمتات تخفل عدا خات سكيمكا تملسك هالسدرابيت كأني قسم تبلا نايشا نايبان تركب زنبرت نعدو بالكنا بعدا مخفل تشعو بتحدى حوهات فيها بتحدى عدا هتكفل بتحدى ناي قرب معنقلت تحجز نبر السدرابيت أبكبد شكر تودع مالتي لذي تاريخنا نحن إرتوان تقداينا تاريخنا أزيب مسلمنا نقدف تاريخنا نحلف زلنا إرتوان نزيب سلازي كل قديفك بواقعي كل سبك الزارب زلو ولا أمس مداتو توصيها بالسهران بحرن زمتي عين حقوزو سلام أو سلفة عين وصالو كم هزب زيخات أوج زلكا بقى نزيئة أنكيسنا خي حزنا تا سدت دواي تبلنا تا سهرة دواي تبلنا تا بحر دواي تبلنا كساب كله هزبي تم زعرقو خساب زموتو تم منسيات كساب وصيام من أب سهران بحرن طفيهم كساب كم هزب من تسرر تا قداك تقصلا مستوداتك تا قداي بوملو كم هزبون كم إرتراويان كم هزبون قصالنا انت زبحال كله يكلني زلازي بليس تردونا فتنا يكوننا نزي أكبدنا أمنأتنا إنا نزارب زلنا أكبدنا قهرأتنا إنا نزارب زلنا زي كم زم كنا بالكان زنقر زي تحزو ترر الكان زقود داي زي تحالفو قال لي لا يكون نجن قدنتي بقى زلازي كم إرتوان بخمسة رحن كيدا لنا ناس المداتات وصيخة مسدرابيت كات قبرودي بالسهران بحرن زمتصب أخيلك إلكا كتعصول لك لك المهنات كترد لك بزغنة يا أهلنا نزاها بالدلة أنا سسنا